ଆରେ ଦେଖୁନ୍, ଏନ୍ତା ବଡ଼ ବଡ଼ ଶାଢ଼ୀ ପୁରା ଫୁଲ୍ ଫାଇନ୍ କ୍ୱାଲିଟିରେ ଆଉ ହୋଲସେଲ୍ ରେଟ୍ରେ ଦରକାର, ନାନୀଙ୍କ ସାଙ୍ଗେ ଯୋଗାଯୋଗ କରୁନ୍। ଓହୋ ହୋ, ଦେଖିପାରୁଛନ୍ ନାନୀ ଘରେ କେତେ ସୁନ୍ଦର ସୁନ୍ଦର ପିଙ୍କ କଲର ଉପରେ ରଖିଛନ୍। ଏ ଦେଖୁନ୍, ରେଡ୍ ଉପରେ ଗୁଟେ ରଖିଛନ୍ ଷ୍ଟାର ସପ୍ତା। ଷ୍ଟାର ସପ୍ତା କଲେକ୍ସନ ଦେଖୁନ୍, କେନ୍ କିସମର, କେନ୍ ଡିଜାଇନ, କେନ୍ କଲରରେ ଦରକାର, ନାନୀଙ୍କ ସାଙ୍ଗେ ଯୋଗାଯୋଗ କରୁନ୍, ଆପଣମାନେ ପାଇଯିବେ। ଆଜିର ଭିଡିଓ ଆପଣମାନଙ୍କର ଲାଗି କମାଲ ଧମାଲ ବୱାଲ ହେଇଯିବା। ବହୁତ ଦିନ ପରେ ଆଜି ଇ ଭିଡିଓରେ ଆମକୁ ଦେଖବାକେ ମିଲବା ରେମଣ୍ଡା ଗାଁର ଭାଇରାଲ ଲକ୍ଷ୍ମୀ ନାନୀଙ୍କର ସମ୍ବଲପୁରୀ ଶାଢ଼ୀ କଲେକ୍ସନ। ଆସୁନ୍, ପହଲା ତ ଭେଟଘାଟ ହେଇଯିମା, ତାର ବାଦେ କଲେକ୍ସନ ଦେଖମା। ସବୁଠାନୁ ପହଲା ଆଜ୍ଞାକୁ ମୋର ଜୁହାର। ଆଉ ନାନୀ, ଜୁହାର। ଭଲ ଅଛ ନାନୀ? ଆଜ୍ଞା? ବହୁତ ଭଲ। ପାଖାପାଖି ଆଏଜ୍ ମୁଇଁ ବର୍ଷେ ପରେ ଆସୁଛେ, ଆଉ ଆଘ ତ ଏତ୍କି ଷ୍ଟକ୍ ଦେଖବାକେ ନାଇଁ ମିଲୁଥିଲା, ବାକି ଆଏଜ୍ ତ ବହୁତ ସାରା ଷ୍ଟକ୍ ଦେଖବାକେ ମିଲୁଛେ। ତାର ବାଦେ ଦେଖୁନ୍, ନାନୀ ଘରେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ବି ଡିସପ୍ଲେ କରି କରି ରଖିଛନ୍। ଆର୍ ଇଟା ଦେଖୁନ୍, ଆପଣମାନେ ଯେନ୍ ଅର୍ଡର ଦଉଛନ୍, ଏନ୍ତା ହିସାବେ ପ୍ୟାକିଂ ହେଇକରି ଯାଉଛେ ଆପଣମାନଙ୍କର ଘରକେ ବାଇ ପୋଷ୍ଟରେ। ଆଜ୍ଞା, ପୋଷ୍ଟାଲ ସର୍ଭିସଟା ଠିକ୍ ହେଲାନ କି ହେଇ ଅସୁବିଧା ଚାଲିଛେ? ନା, ଆମର ତ ଏନୁ ଠିକ୍ ଠାକ୍ ଥିଲା। ଏଇଟା ଆଜି 4 ତାରିଖ ହେ, ତ ଆଜି ଟିକେ ଡିଲେ ଅଛେ। ଓହୋ। ଆଜି 4 ତାରିଖ, 5 ତାରିଖ 2 ଦିନ ଟିକେ ପ୍ରୋବ୍ଲେମ ହେବା ବୋଲି କହୁଥିଲେ। 4ରୁ 5। ହଁ। ଆଚ୍ଛା, ଆଚ୍ଛା। ବାକି ଏନ୍ତା କିଛି ହେଇଯାଏସି। ବାକି ସେମାନେ କହୁଛନ୍ କି ଆମର ଏନୁ ଯେହେତୁ ରୁରାଲ ଏରିଆ, ଆଚ୍ଛା। ସେମାନେ ହେଇଯିବା, କିଛି ଅସୁବିଧା ନାଇଁ। ଆଚ୍ଛା। ବାକି ନାନୀ, ବହୁତ ଦିନ ବାଦ ଆସିଛେଁ, ବର୍ଷେ ବାଦ ପାଖାପାଖି। ଆମର ଦର୍ଶକଙ୍କ ଲାଗି କାଣା ଅଫର, କଲେକ୍ସନ, ରେଟ୍ ଫେଟ୍ ରଖିଛନ୍? ଆମର ଇନୁ ତ ସବୁ ହୋଲସେଲ ରେଟ୍ରେ ଦିଆହେସି। ମୁଇଁ ସବୁ ଭିଡିଓ ଦେଖୁଛେଁ। ନାନୀ, ଆଜି ସ୍ପେଶାଲ କଲେକ୍ସନ କାଣା ରହେବା? ଆଜି 700ରୁ ଦେଖମା। 11-12 ହଜାର। 11-12 ହଜାର ତକ୍। ଏଟା 700ର ହେ। ଇଟା ଆଜି ଇଟା ଦେଖଉଛନ୍। ହଁ। ଇଟା ତ ନାନୀ ସବୁବେଲେ ଦେଖଉଛନ୍ ଇଟା। ହଁ। ନାଇଁ, ଏଇଟା ତାମାନେ ଆମେ ଦଉଛୁ ତାମାନେ ଆମନୁ ଅଛି। ଅଛି। ହଁ, ଏଟା ତାମାନେ ସବୁ କଲର ମାନେ ରେଟ୍ରୁ ବାହାରି ଯାଇଛି। ଆଚ୍ଛା, ଆଚ୍ଛା। ମାନେ ଇନୁ ଆରମ୍ଭ ହେଇଯାଉଛି। ଆଚ୍ଛା, ଆଚ୍ଛା, ଆଚ୍ଛା। 700ନୁ ଆରମ୍ଭ ହେଇକରି ଅଛି। ଆଚ୍ଛା। ଏଟା ଗୋଟେ ନଗର କୋଠିର ଗୋଟେ ଆଇଛେ। ନୂଆ ଆସିଛି ଏଟା। ଇ ଭେରାଇଟି ଆଜ୍ଞା, ମାନେ କେହେ ବି ମାନେ ପୁରେଇ ନାଇଁ ପାରବାର୍, ଏତ୍କିରେ ଡିମାଣ୍ଡ ହଉଛି ଶାଢ଼ୀ। ବାକି ଆଜ୍ଞା, ଆପଣ ଆନିଛନ୍ ଯେନ୍ ଶାଢ଼ୀ, ଆଞ୍ଚଲ ଟିକେ ଚେଞ୍ଜ ହେଇଛେ। ଚେଞ୍ଜ ହେଇଛି, ହଁ। ଆଞ୍ଚଲଟା ଚେଞ୍ଜ ହେଇଛେ। ହଁ। ଏଟା ମାତ୍ର 3300 ପଡ଼ବା। 3300। ଆରେ ଦେଖୁନ୍। ଆଚ୍ଛା, କଲର ମାନେ ବି ରଖିଛନ୍? ହଁ, କଲର ବି ମିଳିଯିବା। ଆଚ୍ଛା, ଆଚ୍ଛା। କେତେଟା କଲର ଆସିଯିବା ଆଜ୍ଞା? ହଁ, ପାଞ୍ଚ ଛଅଟା କଲର ଆସିଯିବା। ଆସିଯିବା ନା? ଆଚ୍ଛା, ଏଇଟା ଗୋଟେ ଦେଖୁନ୍। ଏଇଟା ତାପରେ ଆମର ଶାଢ଼ୀ ମାନେ ଯେନ୍ଟା ଟ୍ରେଣ୍ଡିଂରେ ଅଛେ। ଇଏ ଲକ୍ଷ୍ମୀ ନାନୀ, ନୂଆଖାଇ ଆଉଛେ, ଟିକେ କମ୍ ଦାମରେ ଟିକେ ଅଇନ କରି ଦେଖାବି। ହଁ, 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 ଏ ଦେଖୁନ୍। ହଁ, ଦେଖୁନ୍। ଏଇଟା ଭିଡିଓ ଦେଖିବେ, ଏଇଟା ଇହାଦେ 2700 ଅଛି। ଆମର ପୁରୁଣା ଭିଡିଓ ଦେଖିବେ, ଏଇଟା 3000 ଉପରେ ଥିବା। ଆପଣଙ୍କର ପୁରୁଣା ଭିଡିଓରେ 3000 ଉପରେ ଥିଲା। ଆଜକେ ଏଇଟା 2700। ହଁ। ଆଚ୍ଛା, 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 ଆଚ୍ଛା। ଏ ଦେଖୁନ୍, ସବୁ ମସ୍ତ ମସ୍ତ କଲେକ୍ସନ ମାନେ ରହୁଛେ। ଦେଖୁନ୍, କଲର କମ୍ବିନେସନ ଆଉ କାମ। ଦୁଇଟା କଲର ଅଛି। ଆଚ୍ଛା, ଇ ଶାଢ଼ୀ ଦେଖୁନ୍, 3D ପ୍ୟାଟର୍ନରେ, ନାଇଁ କି? ହଁ। ଠିକ୍, ଠିକ୍, ଠିକ୍। ଦେଖୁନ୍, ଆଞ୍ଚଲ ସାଇଡ୍, ବଡି ସାଇଡ୍। ଏଟା ବି 2700 ପଡ଼ବା। 2700। ବଢ଼ିଆ ହିସାବେ ଆଜି କଲେକ୍ସନ ମାନେ ଦେଖଉଛନ୍, ପୁରା କମ୍ ଦାମ ଉପରେ। ଆରେ ଦେଖୁନ୍, ଏରେ ଦେଖୁନ୍ କଲେକ୍ସନ। ଏଟା ପଡ଼ବା 2900। 2900। ଠିକ୍, ଆପଣମାନେ କଲେକ୍ସନ ଦେଖି ପାରୁଛନ୍। ଆଉ ଇ କଲେକ୍ସନ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ସଞ୍ଜୀବ ଆଜ୍ଞା, ଯେନ୍ ମାନେ ନୂଆଖାଇ ଲାଗି ଘରୁ ଆସି ଘିନିକି ଯିମି ବୋଲବେ, ତ ମୁଇଁ ତ ଇଟା କାଇଁ କେନ୍ ବାଟୁ ଆଇଛେ କି? ରେଙ୍ଗାଲି କେନ୍ ବାଟୁ ଆସିଛେ? ଆଉ କେନ୍ ବାଟ ଅଛେ କେଁ ଆଏବାର୍ ଲାଗି ଘରକେ? ନାଇଁ, ରେଙ୍ଗାଲି ଯେନ୍ ମାନେ ସମ୍ବଲପୁର, ସୁନ୍ଦରଗଡ଼ ଆଡୁ ଆସିବେ, ସେମାନେ ତ ରେଙ୍ଗାଲି କ୍ୟାମ୍ପରୁ ଆସିବେ। ହଁ। ଆଉ ଯେନ୍ ମାନେ ବଲାଙ୍ଗୀର ଆସିବେ କି ଆପଣଙ୍କର ବରଗଡ଼ ଆଡୁ ଆସିବେ, ହଁ। ସେମାନେ ବରଗଡ଼ ପ୍ରାଇଭେଟ ବସ୍ ଷ୍ଟାଣ୍ଡରୁ ଡାଇରେକ୍ଟ ଅଛି। ବରପାଲିରୁ ଆମର ଗାଁ ବି ବାଇପାସରେ ଅଛେ। ବାଇପାସ ଅଛି। ଯେନ୍ଟା କି ବରପାଲିରୁ ମାତ୍ର 20 କିଲୋମିଟର। ଆଚ୍ଛା, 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 ଆଚ୍ଛା। ତ ଆପଣମାନେ ସବୁ ଦିଗୁ ଆସି ପାରବେ। ଆର୍ ଇ କଲେକ୍ସନ ଦେଖୁନ୍, କଲର୍ସ ଡିଜାଇନରେ ଅଛେ। ଆର୍ ଦେଖୁନ୍ ପୁରା ବଡି ସାଇଡ୍। ମାତ୍ର 3000 ଟଙ୍କା। 3000 ଟଙ୍କା। ବାକି ମୁଇଁ ନାନୀଙ୍କର କଲେକ୍ସନ ଯେନ୍ଟା କି 2 ବରଷ ଆଗରୁ ଦେଖିଥିଲି, କ୍ୱାଲିଟି ଯେନ୍ତା ଥିଲା, ଆଏଜ୍ ବି ନାନୀ ଘରେ ହେନ୍ତି କ୍ୱାଲିଟି ମେଣ୍ଟେନ୍ କରୁଛନ୍। ଏଟା ଡବଲ ଧଡ଼ି ଉପରେ ଅଛି। ଡବଲ ଧଡ଼ି ଉପରେ, ନାଇଁ କେଁ? ଠିକ୍। ଆରେ ଦେଖୁନ୍। ମାତ୍ର 3000 ଟଙ୍କା। 3000 ଟଙ୍କା। ବେଲେ ଆଜ୍ଞା, କେନ୍ତା ଶିପିଂ ଚାର୍ଜେସ୍ ଇଥର ଜୁଡୁଛନ୍ କି କେନ୍ତା? ସେତେବେଲେ ତ ଫ୍ରି କହିଥିଲେ। ଶିପିଂ ଚାର୍ଜ ଏବେ ଅଲ୍ ଇଣ୍ଡିଆ ଫ୍ରି ଅଛି ଆଜ୍ଞା। ଆଜ୍ଞା, ଇଣ୍ଡିଆ ଫ୍ରି କରିଦେଇଛନ୍? ହଁ। ଆଚ୍ଛା, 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 ଆଚ୍ଛା। ଆରେ ଦେଖୁନ୍। ହଁ। ଦେଖୁନ୍, ରେମୁଣ୍ଡାରେ ବେଶ ପ୍ରଚଳିତ, ମାନେ ଫେମସ୍ ଅଛନ୍ ନାନୀ ଘରେ। ଇଟା ଯେନ୍ ଦେଖାଲେ, 3200। ଆରେ ଦେଖୁନ୍। ଏଟା ବି 3200। ଇଟା ବି 3200। ତ ଆପଣମାନେ ଜଲଦି ଜଲଦି ଗୁଟେ କମେଣ୍ଟଟେ କରୁନ୍, ଆପଣମାନଙ୍କୁ ଆଜିର କଲେକ୍ସନ୍ କେନ୍ତା ଲାଗୁଛେ? ଆଉ କମ୍ ରେଟ୍‌ରେ ବି ମିଲଛି, 3200। ଏଇଟା ଦେଖୁନ୍ ଗୋଟେ ଶାଢ଼ୀ। ଆଚ୍ଛା, ହଁ। ଇଟା 3200। ହଁ, ଇ ଶାଢ଼ୀ ପଡ଼ବା ମାତ୍ର 2800। ବେଲେ ଇଏ ଇତାନୁ ବି ଆଉ ଶସ୍ତାରେ ଆପଣଙ୍କର ନେ ଅଛି? ଆଚ୍ଛା, ଏଇଟା ଗୋଟେ ଦେଖୁନ୍, 2600ରେ ଆସବା। ଇଟା 2600ରେ ଆସବା? ଆଚ୍ଛା, ଦେଖୁନ୍। ଦେଖୁନ୍, ଆଞ୍ଚଲ, ବଡି ସବୁ ଆପଣମାନେ ଦେଖିପାରିଲେ। ଦେଖୁନ୍ ଆଜ୍ଞା, 2500ରେ ଆସବା। ଆଜ୍ଞା, 2500 ନେ ସମ୍ବଲପୁରୀ। ଆରେ ଦେଖୁନ୍, ଇଥି ତ ସପ୍ଟା ବି ପଡ଼ିଛେ। ଆଜ୍ଞା। ଆଚ୍ଛା, 2500 ବତେଇଛନ୍ ନାଇଁ କେଁ? 2500, ହଁ। ଠିକ୍, ଠିକ୍, ଠିକ୍। ଏଟା ପରଭା ଡିଜାଇନ 2700 ପଡ଼ବା। ପରଭା ଡିଜାଇନ 2700। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ୍। ଆର୍ ଇ ଶାଢ଼ୀ ଦେଖୁନ୍, ଆପଣମାନଙ୍କୁ ଟିକେ ପାଖୁ ଦେଖେଇଦେମି, ଆପଣମାନେ ଭଲ୍ ଭାବେ ଦେଖିକରି ଜାନି ପାରବେ। ଏଟା ଗୋଟେ ଆମର ବ୍ଲାଉଜ ପିସ୍ ଡିଜାଇନ ଅଛି, ଯେନ୍ଟା କି 4000 ଟଙ୍କା ପଡ଼ୁଛି। ଏଥି ବ୍ଲାଉଜ ପିସ୍ ଡିଜାଇନ ଆସବା? ନା, ନା, ଇନୁ ନା। ବାକି ଇ ଶାଢ଼ୀ ହଉଛେ ମାତ୍ର 2900ର। 2900, ଦେଖୁନ୍, ପୁରା ଭଲ୍ ଭାବେ 2900 ରେଞ୍ଜରେ ଅଛି। ସଫା ଅଛି କାମ। ଲାଇଟ୍ କଲର, ଅଫିସିଆଲ କଲର ଗୋଟେ ଅଛି। ଯଦି ଆପଣମାନେ ନାନୀକରନୁ ଘିନିକିରି ବ୍ୟବହାର ନାଇଁ କରି, ଥରେ ଘିନିକିରି ବ୍ୟବହାର କରି ଦେଖୁନ୍, ନାନୀକର କ୍ୱାଲିଟି କେନ୍ତା ରହୁଛି, ଆପଣମାନେ ଜାନି ପାରବେ। ଏଟା ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। ଦେଖୁନ୍। 2900ରେ। 2900। ଆରେ ଦେଖୁନ୍, ସବୁଠାନେ ତ ପୁରା ଫିକ୍ସ ରେଟ୍ ହେଇଗଲାନ 3000। ଆଉ ନାନୀ ଘରେ ରେଟ୍ ଇନେ ଫିକ୍ସ ମାନେ କରି ରଖିଛନ୍ 2900। ଇ ଶାଢ଼ୀ ଦେଖୁନ୍, ସ୍ପେଶାଲି ଭଲସେ ଦେଖୁନ୍, ଦେଖିପାରୁଛନ୍? 3000 ଟଙ୍କା। 3000? ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଦେଖୁନ୍, ୱାଓ, ସବୁ କଲେକ୍ସନ୍ ଏକ ସେ ଏକ ରହୁଛେ, ଖାସ କରି କମ୍ ଦାମ ଉପରେ। ଦେଖୁନ୍। ଏଟା 2900ରେ। ଆଚ୍ଛା, 2900। ଦେଖିଲେ? ଏଟା ଗୋଟେ ଦେଖୁନ୍ ଆଜ୍ଞା, କଲେକ୍ସନ୍। ଏଟା ଆସବା ମାତ୍ର 2300ରେ। ୱାଓ, 2300। ଆଚ୍ଛା। ଯେ ଆଜ୍ଞା, କିଛି ଛାଡ଼ ବାଡ଼ କରବେ କି ଇଟା ପୁରା ଫାଇନାଲ ହେ? ଏଟା ଆମର ଫାଇନାଲ ଆଜ୍ଞା। ଆଚ୍ଛା। ଆଉ ଏଇଟା ତ ଆମର ନୂଆଖାଇ, ଯେହେତୁ ଆମର ପଶ୍ଚିମ ଓଡ଼ିଶାର ସବୁଠାରୁ ବଡ଼ ବଡ଼ ତିହାର। ତ ଏଇଟା ହେଥିର୍ ଲାଗି ଶିପିଂ ବି ଫ୍ରି କରିଛୁଁ। ଓହୋ ହୋ ହୋ। ସମସ୍ତେ ନେଇକରି ପିନ୍ଧିଉନ୍, ଆଉ ଟିକେ ସେମାନଙ୍କୁ ବେନିଫିଟ ମିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଇଟା 3000 ଟଙ୍କା ଆସବା। ଆଚ୍ଛା। ତ ଏଇଟା ଆମର ନୂଆଖାଇ ଅଫର ହେ, ନାଇଁ କେଁ? ଆଜ୍ଞା। ଅଲ୍ ଇଣ୍ଡିଆ ଶିପିଂ ଫ୍ରି। ହଁ। ଆଚ୍ଛା, ଦେଖୁନ୍, ଯଦି ଆପଣମାନେ ଓଡ଼ିଶା ଭିତରେ ମଗଉଛନ୍ ତ ହେନ୍ତି ନର୍ମାଲ ରହେସି, ବାକି ଓଡ଼ିଶା ବାହାର ହେଇଗଲେ କିଛି ନା ହେଲେ ବି 150 ତକ୍ ତ ପଡ଼ି ଯାଏସି ବୋଧେ ଆଜ୍ଞା? ଆଜ୍ଞା, ଆଜ୍ଞା। ଶିପିଂ ଚାର୍ଜେସ୍ ନା? ହଁ, ହଁ, 150। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍, ବଢ଼ିଆ ଲାଗୁଛେ। ଇଟା କେଁ କଲର କି ଆନେ? 2400ରେ ଆସବା। 2400ରେ। ଏ ଦେଖୁନ୍, ଦୁଇଟା କଲରର ଫୁଲ୍ ପଡ଼ିଛେ, ମାତ୍ର 2400 ଟଙ୍କାରେ ପୁରା ନୂଆ କଲେକ୍ସନ୍। ଇଟା ଅରେଞ୍ଜ ଆଉ କଫି। କଫିରେ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆରେ ଦେଖୁନ୍। ସବୁ ଯୁଡ଼ା ଯୁଡ଼ା କହେଲେ ବି ମିଲବା। ନାନୀ, କାଁ ବୋଇଲେ? ସବୁ ଯୁଡ଼ା ଯୁଡ଼ା କହେଲେ ବି ମିଲବା। ମିଲି ପାରବା? ଆଚ୍ଛା। ଆମର୍ ସାଙ୍ଗେ ଯୁଡ଼ି ହେଇକି ରହୁନ୍। ଦେଖୁନ୍ ଇ କଲେକ୍ସନ୍। ଦେଖିପାରୁଛନ୍ ପୁରା କାମ କେନ୍ତା ରହୁଛେ। ଆରେ ବାପରେ! ଏଟା 3300ରେ ଆସବା। 3300। ବେଲେ ଆଜ୍ଞା, ଆଜି କେତେ 11-12 ହଜାର ତକ୍ ଦେଖାବେ ବୋଇଲେ ନାଇଁ? ହଁ, ହଁ। ଯୁଡ଼ି ହେଇକି ରହୁନ୍, ଆଜି ଆପଣମାନଙ୍କୁ ପୁରା ପ୍ରିମିୟମ କଲେକ୍ସନ୍ ଦେଖା ହେବା। ଦେଖିଲେ ଇ ଶାଢ଼ୀ କେତେ ସୁନ୍ଦର ହେଇଛେ। ଆର୍ ଇ ଶାଢ଼ୀ କାମ ଦେଖୁନ୍, ଆପଣମାନଙ୍କୁ ବହୁତ ସ୍ପିଡରେ ଦେଖା ହଉଛେ, ଟିକେ ଫଟୋ ଜଲଦି ଜଲଦି ନଉଥିବେ କେନ୍ଟା ଭଲ ଲାଗୁଛେ ଯେ। ଏଟା 2900ରେ ଆସବା। ଏଟା 2900। ଆଚ୍ଛା, ଏଟା ଦେଖୁନ୍ ଆପଣମାନଙ୍କର ଫେଭରେଟ କଲର ଉପରେ। ଇଏ ଆଜ୍ଞା, ରାମା ଗ୍ରୀନ ଇହାଦେ ବି ଚଲୁଛେ ଭାଇ? ହଁ, ଇହାଦେ ବି ଡିମାଣ୍ଡ ଅଛି ଆଜ୍ଞା। ପସନ୍ଦ କରୁଛନ୍? ହଁ, ରାମା ଗ୍ରୀନର ଅଛି, ବେବି ପିଙ୍କ, ତାପରେ ପର୍ପଲର ଗୋଟେ ଇହାଦେ ଟ୍ରେଣ୍ଡିଂ ଅଛି। ଗୋଟେ ନୂଆ ଟ୍ରେଣ୍ଡ। କଲରର ଗୋଟେ। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ଦେଖୁନ୍। 2700ରେ ଆସବା। ଏଟା 2700। ଠିକ୍। ଆରେ ଦେଖୁନ୍, ଆପଣମାନେ 2700ରେ ପାଇଯିବେ। ତାପରେ ଥାନ କପଡ଼ା, ଇ ଥାନ ଶାଢ଼ୀ ଦେଖମା। ଆଚ୍ଛା, ଥାନ ଶାଢ଼ୀ, ପେପର ଧଡ଼ି ଶାଢ଼ୀ। ଆଚ୍ଛା, ଦେଖମା, ନାନୀ ଘରେ ନୂଆ କାଣା ଆନିଛନ୍, ଥାନ ଶାଢ଼ୀ ମାନେ। ଇଟା ବ୍ଲାଉଜ ପିସ୍ ବାଲା ହେ ନା? ହଁ, ହଁ, ହଁ। ଆରେ ଦେଖୁନ୍। ମାତ୍ର 2500ରେ ଆସବା। 2500 ଟଙ୍କାରେ ଆଜ୍ଞା ଥାନ ଶାଢ଼ୀ, ସେଟା ବି ବ୍ଲାଉଜ ପିସ୍ ସାଙ୍ଗେ। ହଁ। ଆଚ୍ଛା, ଇଟା ହଉଛେ, ମାନେ ଇଟା ହିଁ ଖାସ୍ ହେ। ଆରେ ଦେଖୁନ୍, ମହଙ୍ଗା ଶାଢ଼ୀର ଡିଜାଇନ ପଡ଼ିଛେ। ହଁ, ହଁ, ହଁ। ଏଟା 3000 ଟଙ୍କା। 3000। ତ ଆଉ ଦେରି ନାଇଁ କରୁନ୍, ଫଟାଫଟ ହିଟ୍ କରି ନଉନ୍ ବେଲ୍ ଆଇକନ୍ କେ ଆଉ ନୋଟିଫିକେସନ୍ କେ ଅଲ୍ କରି ନଉନ୍। ନାନୀ ଯାହା ବି ନୂଆ କଲେକ୍ସନ୍ ଆନବେ ମୋର୍ ଚ୍ୟାନେଲ୍‌ରେ, ଆପଣମାନେ ସବୁଠାନୁ ପହେଲା ଦେଖିପାରବେ। ବ୍ଲାଉଜ ପିସ୍ ରହୁଛେ, ଦେଖୁନ୍ ପୁରା ବଡି। ତ ଏନ୍ତେ ଆଜି ପୁରା ସବୁ କଲେକ୍ସନ୍ କଭର କର୍ମା। ଆର୍ ଇ ଶାଢ଼ୀ କାମ ଦେଖୁନ୍। ଦେଖୁନ୍। ପେରେ ପେରେ ମଡେଲରେ ଥାନ ଶାଢ଼ୀ ଅଛି। ପେରେ ପେରେ ମଡେଲରେ ଆଜ୍ଞା ଥାନ ଶାଢ଼ୀ। ଆଜ୍ଞା। ଏଟା ମାତ୍ର ଫେର୍ ସେଟା 3300ରେ ମିଲବା। ଆଚ୍ଛା, ଆଚ୍ଛା। ବଢ଼ିଆ। ଆରେ ଦେଖୁନ୍, ଇଥି ଗୁଟେ ଅଲଗ ଟାଇପର କାମ ପଡ଼ିଛେ। ଆଞ୍ଚଲ ବି ବଡ଼ ଅଛି। ଆଚ୍ଛା, ଆଚ୍ଛା। ଆରେ ଦେଖୁନ୍, ପୁରା ଡିସପ୍ଲେରେ ଶାଢ଼ୀର ଲୁକ୍। 3800। ଆଜ୍ଞା। ଠିକ୍। ଆରେ ଦେଖୁନ୍, ଇଟା ପୁରାପୁରି ନୂଆ ଡିଜାଇନ ହେ, ଆପଣମାନଙ୍କୁ ବଢ଼ିଆ ଲାଗ୍ବା, ବହୁତ ସୁନ୍ଦର ହେଇଛେ। ଆରେ ଦେଖୁନ୍ ଆଞ୍ଚଲ, ଏ ବାପରେ, ଇଟା ତ ଆଉ ବଡ଼ ଆଞ୍ଚଲ ହେ, ନାଇଁ କେଁ? ଆଚ୍ଛା, ବ୍ଲାଉଜ ପିସ୍, ଇ ସବୁଥି ବ୍ଲାଉଜ ପିସ୍ ରହୁଛେ। ଆସୁନ୍ ରେମଣ୍ଡା ଗାଁକେ। 4000 ଟଙ୍କା। ଆଜ୍ଞା। ଠିକ୍, ଠିକ୍, ଠିକ୍। ଆରେ ଦେଖୁନ୍ ତ। Shining colour. Shining collection ଦେଖୁନ୍। ଆର୍ ଇତାର ଆଞ୍ଚଲ, ବାପ ରେ ବାପ, ଇତାର ଆଞ୍ଚଲ ତ ଆଉ ବଡ଼ ରହୁଛେ। କାମ ବି ବହୁତ ସୁନ୍ଦର ହେଇଛେ। ଦେଖି ପାରୁଛନ୍? ଯେନ୍ ଆଞ୍ଚଲଟା ଅଛେ, ଆଜ୍ଞା। ତାର ଫୁଲ ଟିସୁ, ହାଫ ଟିସୁ ଆଉ ଏବେ କଟନର ବି ଏଇଟା ଆସିଲାନ। ତାର ଆଞ୍ଚଲଟା। ଓହୋ, ଫୁଲ ଟିସୁ, ହାଫ ଟିସୁ କେ ଫଲୋ କରିକିରି ଡିଜାଇନ ଦିଆ ହେଇଛେ। ଆଞ୍ଚଲ ବନା ହେଇଛେ। ଆଚ୍ଛା, ଆଞ୍ଚଲଟା ଦିଆ ହେଇଛେ। ଦେଖୁନ୍, ଫୁଲ ଟେରାକୋଟା ଉପରେ ଥାନ ଶାଢ଼ୀ। 3500 ଆସବା। 3500। ଆଚ୍ଛା, ଆଚ୍ଛା, ଆଞ୍ଚଲରୁ ବି ଟେରାକୋଟା? ଆଜ୍ଞା। ହଁ, ହଁ, ହଁ। ଠିକ୍, ଠିକ୍, ଠିକ୍। ତ ଦେଖିପାରୁଛନ୍, ନାନୀ ଘରେ ପୁରା ଡିଟେଲରେ ପ୍ରେଜେଣ୍ଟ କରୁଛନ୍। ଆପଣମାନେ ନିଜର ମନ ପସନ୍ଦ କଲେକ୍ସନ୍ ଜଲଦି ଜଲଦି ବୁକ୍ କରୁନ୍। ଏ ଦେଖୁନ୍ ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍, ବଡି ସାଇଡଟା ପୁରା ଡିଟେଲରେ ଆପଣଙ୍କୁ ଟିକେ ଦେଖାବାକେ ଚେଷ୍ଟା କରମି। ଆରେ ଦେଖୁନ୍, ପୁରା ଏନ୍ତା କାମ ରହେବା ଫୁଲ ବଡିରେ। ଆଜ୍ଞା, ଆଜ୍ଞା। ଇଟା ତାର ଆଞ୍ଚଲଟା। ଆଚ୍ଛା। ଟେରାକୋଟାର ରାମା ଗ୍ରୀନ ଟେ ବି ଅଛି। ପିଙ୍କ କଲର ଦେଖିଥିଲା, ଏଟା ରାମା ଗ୍ରୀନ। ଦେଖୁନ୍, ସବୁ ଲୁଭନିଆ କଲର ଉପରେ ଶାଢ଼ୀ ମାନେ ରହୁଛେ, ସେଟା ବି ଲୋ ରେଞ୍ଜରେ। ଦେଖିପାରୁଛନ୍? ତ ଆପଣମାନେ ଭରପୁର ମାତ୍ରାରେ ଲାଭ ଉଠାଉନ୍। ନୂଆଖାଇ ଉପଲକ୍ଷେ ନାନୀ ଘରେ ଅଲ୍ ଇଣ୍ଡିଆ ଶିପିଂ ଫ୍ରି କରିଦେଇଛନ୍। ଦେଖୁନ୍। ଆଚ୍ଛା, ଆଚ୍ଛା, ଇଟା ଧଡ଼ି ବାଲା। ଆଚ୍ଛା, ଥାନ ଡିଜାଇନ ଶାଢ଼ୀରେ ଧଡ଼ି ପଡ଼ିଛେ। ଆଚ୍ଛା, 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 ଆଚ୍ଛା। ଦେଖୁନ୍, ଦେଖବାକେ ବି ଅଇନ ସୁନ୍ଦର ହେଇଛେ। ଦେଖୁନ୍, ପାଟ ସୂତା ଧଡ଼ି ପଡ଼ିଛେ, ମାନେ ଟିକେ କଷ୍ଟ ପଡ଼ବା ବୋଧେ। ହଁ, ଏଇଟା 5500 ତକ୍ ଆସବା। 5500 ତକ୍ ଆସବା କି 5500 ଆଜ୍ଞା? 5500। 5500। ଆଚ୍ଛା। ଆରେ ଦେଖୁନ୍, ଆପଣମାନଙ୍କୁ ପୁରା ପାଖୁ ଦେଖାମି। ଏଟା ପ୍ଲେନ୍ ଧଡ଼ି ବାଲା ନା? ଇଆଦେ ଦେଖୁନ୍, ଦେଖିପାରୁଛନ୍? ଏଟା ବ୍ଲୁ କଲର ଗୋଟେ। ଇ ଡିଜାଇନ ଉପରେ? ହଁ। ଠିକ୍, ଦୁଇଟା କଲର ରହୁଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କେନ୍ତା ବଢ଼ିଆ ଡିଜାଇନଟେ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଆରେ ବାପରେ, ଥାନ ଶାଢ଼ୀ ନେ ମିଲନ ପଡ଼ିଛେ। ଆରେ ବାବା ରେ ବାବା, ଯେନ୍ତା ଯେନ୍ତା କଲେକ୍ସନ ଦେଖଉଛନ୍, ଗୁଟେ ଯୁଡ଼େ ଥି ମନ ତ ବିଲକୁଲ ବି ନାଇଁ ଭରେ, ଏକା ପରକେ 10ଟା ନେଇଯିମି ବୋଲବେ। 5200। ଆଜ୍ଞା। ଆରେ ଭାଇ। ୟେଲୋ କଲରଟେ ବି ଅଛି। ପ୍ରିମିୟମ ଥାନ ଶାଢ଼ୀ ମାନେ ରହୁଛେ। ଆଞ୍ଚଲ ଟିକେ ଅଲଗା ଅଛି। ଆଚ୍ଛା, ଆଚ୍ଛା। ଏ ଦେଖୁନ୍। ଆଚ୍ଛା, ଆଚ୍ଛା, ଠିକ୍, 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 ଠିକ୍। ଯାହା ହଉ, ବଢ଼ିଆ ଜିନିଷଟେ ବତାଲେ ଆମକୁ। ଇତାର ଆଞ୍ଚଲ ଟିକେ ଡିଫରେଣ୍ଟ ରହୁଛେ। ଠିକ୍। ଦେଖମା ଆମେ ଇହାଦେ ଇ ଥାପିରୁ ଆର୍ ଇ ଶାଢ଼ୀ ଦେଖୁନ୍। ଏଟା ସେ ବ୍ଲାଉଜ ପିସ୍ ମିଡିୟମ ରେଞ୍ଜରେ ଆସବା ସବୁ। ମିଡିୟମ ରେଞ୍ଜରେ ବ୍ଲାଉଜ ପିସ୍ ବାଲା ଶାଢ଼ୀ। ହଁ, ଧଡ଼ି ବାଲା ଆସବା। ଆହା ହା। ବେଲେ ଆଜ୍ଞା, ଯାହାର ଯେନ୍ତା ରିକ୍ୱାରମେଣ୍ଟ ହେନ୍ତା କଲେକ୍ସନ ଦେଖଉଛନ୍। ଆଚ୍ଛା, ଦେଖୁନ୍, ଯଦି ଆପଣଙ୍କୁ ବ୍ଲାଉଜ ପିସ୍ ଆସବା, ଏଟା ମାତ୍ର 3500 ପଡ଼ବା। 3500। ଯଦି ଆପଣଙ୍କୁ ପ୍ଲେନ୍ ଧଡ଼ିରେ ଦରକାର, ପ୍ଲେନ୍ ଧଡ଼ି ମିଲବା, ଧଡ଼ି ଉପରେ ଦରକାର, ଧଡ଼ି ଉପରେ ମିଲବା। ଆର୍ ଦେଖୁନ୍ ଇ ଶାଢ଼ୀ, ପୁରା ଲାଇଟ୍ କଲର ଉପରେ। ନାନୀ, ଇଟା କାଏଁ ସୂତା ଧଡ଼ି ଏ? ପାଟ ସୂତା କି? ସେଟା ସୂତା ହେ, କଲରିଂ ବାଲା। କଲରିଂ ବାଲା ସୂତା ଧଡ଼ି ଏ ନା? ଓହୋ, ଦୂରୁ ଦେଖିଲେ ପୁରା ପାଟ ସୂତା ଲେଖା ଲାଗୁଛି। ଆଚ୍ଛା। ତ ଏଇଟା ବି ହେ 3500ରେ ଆସବା। 3500ରେ। ଠିକ୍, ଠିକ୍, ଠିକ୍। ଆରେ ଦେଖୁନ୍। ଆରେ ବାହ। ଦେଖୁନ୍, ବହୁତ ଦିନ ଉତାରୁ ଇ ଶାଢ଼ୀ ଦେଖବାକେ ମିଲିଛେ। ବାକି ଆମେ ଜାନମା ରେମୁଣ୍ଡାରୁ ଲକ୍ଷ୍ମୀ ନାନୀ ଘରେ ଇ ଶାଢ଼ୀ ଦାମ କେତେ ଲଗଉଛନ୍। ମାତ୍ର 3700। ଆଉ କିଛି ନାଇଁ, 3700। ଆର୍ ଇ ଶାଢ଼ୀ ଦେଖୁନ୍, ଟିକେ ଅଲଗ ଅଲଗ ରହୁଛେ ଆଜ୍ଞା। ହଁ, ଟିକେ ନାଇଁ, କେତନି କେତେ। ହଁ। ଅଲଗା ଅଛି, ଆଞ୍ଚଲ ବି ଅଲଗା ଅଛି ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଦୁହିଟାକେ ଦେଖଲା ପରେ କନଫ୍ୟୁଜ ହେଇଗଲିନ ମୁଇଁ, ମାନେ କେନ୍ଟା ପିନ୍ଧି ଭାବୁଛେ। 4300ର। ଏଟା 4300। ଆଜ୍ଞା। ଆରେ ଦେଖୁନ୍, ଆରେ ବାହ। ନାନୀ ଘରେ ତାର ତାର ଉପରେ ବଢ଼ିଆ ବଢ଼ିଆ କଲେକ୍ସନ ଦେଖଉଛନ୍। ଦେଖୁନ୍। ଯେନ୍ଟା ଦେଖଲେ ମନ ଲାଗି ଯାଉଛେ। ଦେଖୁନ୍, ଯେନ୍ଟା ଦେଖଲେ ମନ ଲାଗି ଯାଉଛେ। 4300ର। 4300। ଆମେ ସବୁବେଲେ, କାଁ ବୋଲସୁଁ ଯେ ଅନେକ ଜାଗାରୁ କଲେକ୍ସନ ଦେଖୁଛୁଁ, ଲେକିନ୍ ଆଜି ବହୁତ ଦିନ ପରେ ଆମେ ରେମୁଣ୍ଡାରୁ କଲେକ୍ସନ ଦେଖୁଛୁଁ। ଦେଖୁନ୍ ଇ ଶାଢ଼ୀ। ଦେଖୁନ୍। ଆଜ୍ଞା, ଏଟା ଫେରା ବଲମା କି ଜିଗଜାଗ ଡିଜାଇନ ବଲମା? ଏଟା ଜିଗଜାଗ ଡିଜାଇନ ବି କହିପାରମା, ୱେଭ ଡିଜାଇନ ବି କହିପାରମା। ଆଚ୍ଛା, ଆଚ୍ଛା, ଆଚ୍ଛା। ଲହଡ଼ି ଲହଡ଼ି ମିତାଲ। ହଁ, ହଁ। ଆରେ ଦେଖୁନ୍, ଇ ଶାଢ଼ୀଟା ପୁରା ଭଲସେ ଦେଖୁନ୍, ଆପଣମାନଙ୍କର ଫୁଲ୍ ସ୍କ୍ରିନରେ ଦେଖୁନ୍ ଆସୁଛେ। ବ୍ଲାଉଜ ପିସ୍ ରହୁଛେ। ବେଲେ ନାନୀ ଘରେ ତ ଯେନ୍ତା ଶାଢ଼ୀ ଦେଖୁଛନ୍, ମାନେ ଦୁବାରା ଆଜ୍ଞା ଫଟୋ ମାଗବାକେ ନାଇଁ ପଡ଼େ। ନାଇଁ ତ ମାଗବାର। ଯେନ୍ ବି ବୁକ୍ କରୁଛନ୍, ହଁ, ହଁ। ସ୍କ୍ରିନଶଟରେ ବୁକ୍ କରି ଦଉଛନ୍। ଆଚ୍ଛା। ଆଉ ଯେନ୍ ମାନେ ଟିକେ ଫଟୋ ମାଗୁଛନ୍, ହଁ। ସେମାନେ ଫଟୋ ଦଉନ୍ ବେଲେ ସେମାନଙ୍କୁ ଦେବାର ତ ଇଆଡ଼େ ସରି ଯାଉଛି। ହଁ, ବୁକ୍ ହେଇଯାଉଛି। ଓ ହୋ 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 ହୋ। ଏଟା ଡବଲ ବର୍ଡର ଅଛି। ଏଟା ଡବଲ ବର୍ଡର ନାଇଁ? ଆଚ୍ଛା। ତ ଆପଣମାନେ ବୁଝିପାରିଲେ ଆଜ୍ଞା ଘରେ କାଁ କହେଲେ, ଫଟୋ ମାଗବାର ଥି, ଦାମ ଦୁମା ପଚରାବାର ଥି ଟାଇମ ୱେଷ୍ଟ ନାଇଁ କରୁନ୍, ବୁକ୍ ହେଇଯାଉଛେ, ସରି ଯାଉଛେ। ଦେଖୁନ୍, ଡିଜାଇନ ବି ଭଲସେ ଦେଖାଉଛେ। ଏଟା 4500। 4500। ଦେଖୁନ୍, ଇଟା ବ୍ଲାଉଜ ପିସ୍ ବାଲା ବୋଧେ ଆଜ୍ଞା ଇଟା? ହଁ, ଏ ସବୁ ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଆଚ୍ଛା। ହେଟା ମୁଇଁ ବୋଲଛେ, ଇଟା ତ 3000ରେ ବି ଆସୁଛେ, ଆଜ୍ଞା ଘରେ 4000 କେନ୍ତା ବତାଲେ? ଠିକ୍, ଠିକ୍, ଠିକ୍। ଇଥି ବ୍ଲାଉଜ ପିସ୍ ଅଛେ। ଠିକ୍। ଆରେ ଦେଖୁନ୍, ଇଟା ଗୁଟେ ମସ୍ତ କଲରରେ ଦେଖେଇଛନ୍। ଏଟା ସବୁ ବ୍ଲାଉଜ ପିସ୍ ଅଛି। ଇ ସବୁ ବ୍ଲାଉଜ ପିସ୍ ବାଲା ହେ ନା? ଦେଖୁନ୍, ଇ ସବୁ ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ଏଟା 4500 ଆସବା। ଆଚ୍ଛା, ଆଚ୍ଛା। ଆଜ୍ଞା, 500 ଅଧିକା ବତଉଛନ୍। ନାଇଁ, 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 ଏଟା 4500 ଅଛି। ଆଚ୍ଛା, ଆଚ୍ଛା। ଇଥି କିଛି ଏନ୍ତା ଖାସ୍ ଅଛି ଆଜ୍ଞା? ହଁ, ଇ ସବୁ ଆଜ୍ଞା 120, 120 ସୂତା ରହେ। ଆଚ୍ଛା, ଫାଇନ୍ ସୂତାରେ ଆସବା। ହଁ, ଫାଇନ୍ ସୂତା। କେତେ ପାଲିଶ ଲାଗୁଛେ, ଛି କରି। ଛିବାକେ ନାଇଁ ପଡ଼େ, ଦୂରୁ ଦେଖଲେ ଜଣା ପଡୁଛେ। ଆପଣ ମାନେ କାମ ଦେଖୁନ୍। କାମ ଦେଖୁନ୍, ମାନେ ଚଲକା ମଲକା ବିଲକୁଲ ବି ନାଇଁ, ଗୁଟା ଗୁଟା ଡିଜାଇନ ପୁରା ପରଛା ରହୁଛେ। ଦେଖଲେ, 4.5 ଆଜ୍ଞା? ହଁ, 4500। ଠିକ୍, ଠିକ୍, ଠିକ୍। ଆରେ ଦେଖୁନ୍, ଏଟା ମାନେ ହାଫ୍ ମିନି କଲେକ୍ସନ ଦେଖୁନ୍। ଏ କାଁ ବସୁଛି? ପାସିରି ନଉଛେ। ଛାଡ଼, ଭୁଲିଗଲି। ଏଟା ହଉଛେ 4500, ଏଟା ବି। 4500 ଟଙ୍କା, ନାଇଁ କେଁ? କଲର ଦେଖୁନ୍। ଠିକ୍, ଠିକ୍, ଠିକ୍। ମିଲନ ଶାଢ଼ୀ, ହାଫ୍ ମିଲନ। ଏ ଦେଖୁନ୍, ମାନେ ଏଥି କମ୍ ମିଲନ କାମ ହେଇଛେ। ଦେଖୁନ୍। ବାବା ରେ ବାବା, ପୁରା ବଢ଼େ ବଢ଼େ ଆଞ୍ଚଲ କାମ ରହୁଛେ। ଏ ଦେଖୁନ୍, ଆପଣଙ୍କୁ ଟିକେ ପାଖୁ ଦେଖେଇ ଦଉଛେ। ଦେଖୁନ୍, ବୁନେଇ କେତେ ସଠିକ୍ ରହୁଛେ, ଦେଖୁନ୍ କେତେ ଟାଇଟ୍ ରହୁଛେ, ଦେଖି ପାରୁଛନ୍। ଆରେ ଏ ଶାଢ଼ୀ ଦେଖୁନ୍। ଆଚ୍ଛା, ଆଚ୍ଛା, ଜାନମା ନାନୀ ଘରେ ଇତାର ଦାମଟା ଆମକୁ କେତେ ବତାବେ। ଇତାର ଦାମ ତ ଅଲମୋଷ୍ଟ ସମସ୍ତେ ଜାନିଛନ୍। ଦେଖୁନ୍। ଏଟା 5000 ଟଙ୍କା। ଆରେ ବାହ! ଇଥି ଇ ଶାଢ଼ୀ ଗୁଟେ ୱାର୍କ ବାଲା ବି ଆଇସି ବୋଧେ ଆଜ୍ଞା? ନାଇଁ, ଇତାର ୱାର୍କ ନା ଆସେ, ହଁ। ଅଲଗାଟା ଗୁଟେ ୱାର୍କ ଆସି। ଆଚ୍ଛା, ଆଚ୍ଛା। ଆରେ ଦେଖୁନ୍, ଦେଖୁନ୍, ଇଟା କିଛି ବି ଫିଲ୍ଟର ଦିଆ ନୁହେଁ, ମାନେ ନାଇଁ ଦିଆ ହେବାର। ଏକ୍ସଟ୍ରା ଘରେ କିଛି ମାନେ ଲାଇଟ୍ ନାଇଁ ଲଗା ହେଇ, ଯେନ୍ଟା ନର୍ମାଲ ଲାଇଟ୍ ହେ, ହେଇ ଲାଇଟ୍‌ରେ ଦେଖୁନ୍ ଭିଡିଓ ହଉଛେ, ଆଉ ଶାଢ଼ୀର ଚମକ ଦେଖୁନ୍। ଇଟା 5000। ଇଟା 5000। ହଁ। ଦେଖୁନ୍, ଇ ଧଡ଼ିକେ ଆପଣମାନେ ଦେଖିକିରି ଭାବୁଥିବେ ଇଟା ପାଟ ସୂତା ଧଡ଼ି ହେ, ବାକି ପାଟ ସୂତାର ଧଡ଼ି ନୁହେଁ। ଆଚ୍ଛା, ଇ ଶାଢ଼ୀ ଇଟା ମିଲନ। ଇଟା ମିଲନ ନି? ବାକି ଇଟା ବ୍ଲାଉଜ ପିସ୍ ନା ଆସେ ଇଟା। ଇଥି ବ୍ଲାଉଜ ପିସ୍ ନାଇଁ ଆସେ। ବାକି ଇ ଶାଢ଼ୀ ଆଉ ବି କଲରରେ ଆଏସି। ହଁ, ଇଟା ଗୁଟେ ନୂଆ କଲର ଦେଖିଛେ ନା? ଆରେ, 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 ଆରେ। ଇ କଲରଟା ବନେ ଚଲୁଛେ, ଇଟା ଫାର୍ଷ୍ଟ କଲର ହେ। ଏ ଦେଖୁନ୍, ଫାର୍ଷ୍ଟ କଲର ଶାଢ଼ୀ। ଦେଖୁନ୍, ଇଥି ବ୍ଲାଉଜ ପିସ୍ ନାଇଁ ଆସେ, ନି କେଁ? ନା ଆସେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ। ଯେ ବ୍ୟବହାର କରବେ, ସେ ହିଁ ଜାନବେ ଇ ଶାଢ଼ୀ କେତେ ସୁନ୍ଦର ହେଇଛେ ଯେ। ଦେଖୁନ୍, ଇ ଶାଢ଼ୀ ଆପଣଙ୍କୁ ପୁରା ଭଲ୍ ଭାବେ ଦେଖଉଛେ। ଆଞ୍ଚଲ ବି ଦେଖୁନ୍। ହଁ, ଗୁଟେ ନୂଆ ଡିଜାଇନରେ ଆଞ୍ଚଲ। ଓ ହୋ ହୋ ହୋ, ବ୍ଲାଉଜ ପିସ୍ ୱାର୍କ। ଠିକ୍, ଠିକ୍, ଠିକ୍। ତ ଆପଣମାନେ ଭୁଲବେ ନାଇଁ। ଏଟା 6000 ଟଙ୍କା ଆସବା। 6000 ଟଙ୍କା ଇତାର ଦାମ ହେ। ଆପଣମାନେ ଏଛନୁ ଲାଇକ୍ କରବେ, ସେୟାର ବି କରବେ, ଚ୍ୟାନେଲ ଥି ନୂଆ ଅଛନ୍ ତ ସବସ୍କ୍ରାଇବ ବି କରବେ। ଆପଣମାନେ ନାଇଲେ ଫେର୍ ଭିଡିଓ ଦେଖବାର ସୁରେ ସୁରେ ପାସରି ନେବେ। ଦେଖୁନ୍, ଇତାର ପୁରା ଆଞ୍ଚଲ ଛଟା ଧଡ଼ି ପଡ଼ିଛେ। ଇଟା ବ୍ଲାଉଜ ୱାର୍କ ଅଛି। ଇଟା ବ୍ଲାଉଜ ପିସ୍‌ରେ ଏନ୍ତା ୱାର୍କ? ହଁ। ଇଏ ବାଗୋ, ବଡି ବାନ୍ଧ ଲେଖେ କାମ ରହୁଛି। ହଁ, ମ୍ୟାଚ୍ ଅଛି। କଷ୍ଟମର ଡିମାଣ୍ଡ ଯେନ୍ଟା ଆସୁଛି, ସେ ହିସାବରେ ଆମକୁ କରବାର୍ କେ ପଡୁଛି। ଆଚ୍ଛା, ଏବେ ଦେଖୁନ୍, ଏଥର ଇ ଶାଢ଼ୀର କାମ ଦେଖମା। ଦେଖୁନ୍, ମାଛ ଡିଜାଇନରେ ଛଟା ଧଡ଼ି ପଡ଼ିଛେ, ସେଟା ବି ପାଟ ସୂତାରେ କାମ ହେଇଛେ। ହଁ, ହଁ, ହଁ। ବଡି ପାର୍ଟ ଆପଣମାନେ ଧ୍ୟାନ ଦଉନ୍। ମାତ୍ର ଏଟା 6500। 6.5 ଆଜ୍ଞା। ଠିକ୍। ଆପଣମାନେ ସବୁ ଶାଢ଼ୀର ଦାମ ଜାନି ପାରୁଛନ୍, ଆଉ ଶାଢ଼ୀ ବି ଭଲ୍ ଭାବେ ଦେଖି ପାରୁଛନ୍। ଆପଣମାନଙ୍କୁ ମୋର ଅନୁରୋଧ ହେ, ଟାଇମ୍ ୱେଷ୍ଟ ବିଲକୁଲ ବି ନାଇଁ କରବେ, କାହେଲା ଯେ ଫଟୋ ମାଙ୍ଗଲା ଭିତରେ ଆଉ କିଏ ଘିନି ନେଇଯାଉଛନ୍, ଷ୍ଟକ୍ ହେଇଯାଉଛି, ଷ୍ଟକ୍ ଆଉଟ୍ ହେଇଯାଉଛି ସବୁ। କେନ୍ଟା ସାରେ, କେନ୍ଟା ଦୁଇସା ରହୁଛି, ତାର ନୁ ଏତକା ନାଇଁ ରହବାର। 7500 ପଡ଼ବା ଆଜ୍ଞା। ଇଟା 7500। ଆରେ ଦେଖୁନ୍, ନାନୀକର ସିଗ୍ନେଚର କଲେକ୍ସନ ମାନେ ବାହାରିବାଟା ଷ୍ଟାର୍ଟ ହେଇଗଲା, ଦେଖୁନ୍। ଏଟା 8000ର ଶାଢ଼ୀ। 8000 ଟଙ୍କାର, ନାଇଁ କେଁ? ଇହାଦେ ଚଉଡ଼ା ବର୍ଡର ଖୋଜୁଛନ୍, କିନ୍ତୁ ଏନୁ ଦେଖୁନ୍, ମିଲନ କାମ ଅଛି ଦୁଇ ସାଇଡ୍‌ରେ। ନାନୀକର ଫେଭରେଟ କଲର ତ ମୋର ସୋର ଅଛେ, ପିଙ୍କ କଲର। ନାନୀ, ପିଙ୍କ କଲର କିଛି ବାହାରିବା କି କେନ୍ତା? ହଁ, ବାହାରିବା। ବାହାରିବା ନା? ଠିକ୍। ପେପର ବର୍ଡରରେ ତ ପିଙ୍କ କଲର ଦେଖେଇଛୁ। ଏଟା ବି 7500। ଏ ଦେଖୁନ୍, 7500। କାମ ଦେଖି ପାରୁଛନ୍ କେତେ ରହୁଛେ, ପୁରା ଭଲସେ ଦେଖୁନ୍। ଆର୍ ଇ ଶାଢ଼ୀ ଦେଖୁନ୍, ବିଲକୁଲ ବି ହାତ ଛଡ଼ା ନାଇଁ କରବେ। ନୂଆଖାଇ ପୁରା ପାଖକେ ପହଞ୍ଚିଲାନ, ଜଲଦି ଜଲଦି ଘିନି ନଉନ୍। 7700। 7700 ଟଙ୍କା। ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍, ଦୁଇ କିସମର ମିଲନ ଡିଜାଇନ ପଡ଼ିଛେ, ରେଟଟା ଆପଣମାନେ ଜାନି ସାରିଛନ୍। ଆରେ ଦେଖୁନ୍, ଇହାଦେ ଇ ସବଟା ବେଶୀ ଚଲୁଛେ, ନାଇଁ ନାନୀ? ଦେଖୁନ୍, ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା। ଆଚ୍ଛା। ଏଟାର ଖାସିୟତ ଏଇଟା କି ଆମର ବ୍ଲାଉଜ ପିସ୍‌ରୁ ହିଁ ମିଲନ ଷ୍ଟାର୍ଟ ହେଇଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆପଣ ଅଲଗା ଦେଖିବେ କେତେ ଜାଗାରେ ଖାଲି ବଡିରେ ଥିସି। ଆଞ୍ଚଲରେ ନା ଥାଏ କି ବ୍ଲାଉଜ ପିସ୍‌ରେ ନା ଥାଏ। କିନ୍ତୁ ଇନୁ ଆମେ ଇନୁ କରାଇଛେ କି ଆପଣଙ୍କର ଆଞ୍ଚଲରୁ। ଏଟା ରାମା ଗ୍ରୀନ କଲର ବି ଅଛେ, ପିଙ୍କ କଲର ବି ଆଭେଲେବଲ ଅଛି। ହଁ, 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 ହଁ। ଆରେ ଦେଖୁନ୍, ଏନ୍ତା ବଡ଼ ବଡ଼ ଶାଢ଼ୀ ପୁରା ଫୁଲ୍ ଫାଇନ୍ କ୍ୱାଲିଟିରେ ଆଉ ହୋଲସେଲ୍ ରେଟ୍‌ରେ ଦରକାର, ନାନୀଙ୍କ ସାଙ୍ଗେ ଯୋଗାଯୋଗ କରୁନ୍। ଦେଖିପାରୁଛନ୍, ଷ୍ଟାର ସପ୍ତା କଲେକ୍ସନ୍ କେତେ ବଢ଼ିଆ ବଢ଼ିଆ ରହୁଛେ। ଆରେ ଦେଖୁନ୍, ଇ ଶାଢ଼ୀ, ବାପ ରେ ବାପ, କାମ ତ ଏନ୍ତା ହେଇଛେ ଯେ କହିଲେ ମୁସ୍କିଲ ହେ। ଆଞ୍ଚଲ ତକ୍ ଯାଇଛି ଆଜ୍ଞା, ମିଲନ। ପୁରା ଆଞ୍ଚଲ ତକ୍। ଆରେ ଦେଖୁନ୍, ଆପଣମାନେ ଶାଢ଼ୀ ଘିନୁଛନ୍, ଧ୍ୟାନ ଦେଇକିରି ଘିନବେ। ଇ ସବୁ ଜିନିଷ ଆପଣମାନେ ନା ହେଲେ ଜାନି ନାଇଁ ପାରନ୍। ଏତାର ଆଗରୁ ଗୁଟେ ଦେଖା ହେଇଥିଲା, ଇ ଟାଇପର ମଡେଲ। ସେଟା 7500 କୁହାହେଇଛି। ଆଚ୍ଛା। ଆଉ ସେ ତାର ବଡି ପାର୍ଟ ଆଉ ତାର ବଡି ପାର୍ଟ ଭିତରେ ଯେନ୍ ବାନ୍ଧ କାମ ଅଛେ, ଆଜ୍ଞା, ବହୁତ ଡିଫରେଣ୍ଟ ଅଛି। ଓ ହୋ ହୋ ହୋ। ମାନେ ଆମର ସମ୍ବଲପୁରୀ ଶାଢ଼ୀଟା କାମ ଉପରେ ପ୍ରାଇସ୍ ରହେସି। ଦାମ ରହେସି। ହଁ। ଦେଖୁନ୍ ଆଞ୍ଚଲ। ଦେଖିପାରୁଛନ୍? ଓ ହୋ ହୋ ହୋ। 9500 ମାତ୍ର। 9500। ଦେଖୁନ୍ କେନ୍ତା କଲର ଦିଆ ହେଇଛି ଆଉ କାମ କେନ୍ତା ଦିଆ ହେଇଛି। ଆରେ ଦେଖୁନ୍ ଇ ଶାଢ଼ୀ ପୁରା ଭଲସେ ଦେଖିବେ, ଶାଢ଼ୀର କାମ କେନ୍ତା ରହୁଛି ଆପଣମାନେ ଜାଣିପାରବେ। ଆଞ୍ଚଲରୁ ଷ୍ଟାର୍ଟ ଅଛି ମିଲନ। ଆଚ୍ଛା, ଏ ଦେଖୁନ୍। ଆଞ୍ଚଲରୁ ଷ୍ଟାର୍ଟ। ଆଞ୍ଚଲର ଏଣ୍ଡିଙ୍ଗରୁ ମିଲନ କାମ ରହୁଛେ, ଦେଖିପାରୁଛନ୍? ହଁ, ଇ ବ୍ଲାଉଜ ପିସ୍‌ରୁ। ବ୍ଲାଉଜ ପିସ୍‌ରୁ, ନାଇଁ କେଁ? ହଁ, ବ୍ଲାଉଜ ପିସ୍ ୱାର୍କ ବି ଅଛି। ଇ ସବୁ ଜିନିଷ ହେତାର ବି କଲର ଅପସନ। ଆପଣମାନଙ୍କୁ ଜାନବାଟା ବହୁତ ଜରୁରୀ ହେ। ପିଙ୍କ କଲର କହୁଥିଲେ, ପିଙ୍କ କଲର ବି ବାହାରି ଗଲା। ଆରେ ଦେଖୁନ୍, ନାନୀଙ୍କର ଫେଭରେଟ କଲର, ନାନୀ ଘରେ ପିଙ୍କ କଲର ଲାଗି ଏତକିରି ଭାଇରାଲ ହନ୍ କହିଲେ ମୁସ୍କିଲ ହେ। ନାନୀ ଘରେ ପୁରେଇ ନାଇଁ ପାରନ୍ ପିଙ୍କ କଲର ଉପରେ ଶାଢ଼ୀ ଭେରାଇଟି ମାନେ। ଦେଖୁନ୍। ଏଟା ଗୋଟେ ଦେଖୁନ୍, ଡବଲ ଷ୍ଟାର। Double star. ସେଟା ସିଙ୍ଗଲ ଦେଖିଥିଲା, ଆଚ୍ଛା। ଏଟା ଡବଲ ଷ୍ଟାର ଦେଖିଥିଲା। ହଁ, ସେଇ ସେମ୍ ମଡେଲରେ ବି ଏଟା ବନା ହେଇଛେ କି ଯେ ଆଜ୍ଞା, ମାନେ, ମଜୁରୀ ତ ଏତକା ହେଇଛି। ହଁ। ଦାମ ତ ଅଧିକା ରହେବା ହି ରହେବା। ଦାମ ଏନ୍ତା ନାଇଁ ନ, ଏଟା ହିଡେନ ରହୁଛେ, ପୁରା ହୋଲସେଲ ପ୍ରାଇସରେ ଦିଆ ହଉଛେ ବୋଲିକରି। ଆଚ୍ଛା, ତ ଏଟା କଣ୍ଟାକ୍ଟ କଲେ ବତାବେ? ହଁ। ଓ ହୋ ହୋ ହୋ। ଦେଖୁନ୍। ଏଟାର କଲର ଅପସନ ମାନେ କେତେ ଅଛି ଦେଖ। ଆରେ ଦେଖୁନ୍, କଲର ଅପସନ୍ସ ମାନେ ଦେଖୁନ୍। କଲର ଫେର ଗୋଟେ ଅଛି। ଓ ହୋ ହୋ ହୋ। ଦେଖି ପାରୁଛନ୍, ନାନୀ ଘରେ କେତେ ସୁନ୍ଦର ସୁନ୍ଦର ପିଙ୍କ କଲର ଉପରେ ରଖିଛନ୍। ଏ ଦେଖୁନ୍, ରେଡ୍ ଉପରେ ଗୋଟେ ରଖିଛନ୍ ଷ୍ଟାର ସପ୍ଟା। ଷ୍ଟାର ସପ୍ଟା କଲେକ୍ସନ ଦେଖୁନ୍, କେନ୍ କିସମର, କେନ୍ ଡିଜାଇନ, କେନ୍ କଲରରେ ଦରକାର, ନାନୀଙ୍କ ସାଙ୍ଗେ ଯୋଗାଯୋଗ କରୁନ୍, ଆପଣମାନେ ପାଇଯିବେ। ଦେଖୁନ୍। ଏଇଟା ଗୋଟେ ରାମା ଗ୍ରୀନର ତିନିଟା। ରାମା ଗ୍ରୀନ ମିଲନ ଡିଜାଇନରେ। ଏ ଦେଖୁନ୍। ତିନିଟା ମିଲନ ଅଛି। ତିନିଟା ମିଲନ ଅଛି, ତଲେ, ଉପରେ, ମଝିରେ, ଆଞ୍ଚଲ। ବାବା ରେ ବାବା, ଦେଖୁନ୍ କେତେ ବଡ଼। ଏ ଦେଖୁନ୍, ପୁରା ଶାଢ଼ୀର କାମ। 9500। 9500 ଟଙ୍କା। ଏଟା ଫାଇନାଲ ଲାଷ୍ଟ ଶାଢ଼ୀ କର୍ମା। ଏ ଦେଖୁନ୍। ଯେ ଆଜ୍ଞା, ଆପଣ ଏତ୍କି ମହଙ୍ଗା ଦାମ ବତଉଛନ୍, ଆଉ କିଛି 400-500 କମ୍ ନାଇଁ କରନ୍? ଆପଣ ଦେଖିଦଉନ୍ ମାର୍କେଟରେ କେତେ କାଣା ରେଟ୍ ଅଛି ଏଟା। ହଁ, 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 ହଁ। ଆଉ ତାପରେ ଆମର ନିକେ କଣ୍ଟାକ୍ଟ କରବେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ଆଉ ଗୋଟେ ମୁଇଁ ମେସେଜ ଦଉଛେ। ଆଜ୍ଞା। ପ୍ରାଇସରେ କିଛି ନାଇଁ ନ ଆଜ୍ଞା। ଆପଣ ଗୋଟେ ଶାଢ଼ୀଟେ ନେଲେ। ଆଜ୍ଞା। ଆଉ ଯଦି ସେ ଶାଢ଼ୀ ଭଲ୍ ବାହାରଲା, ହଁ, ତ ପ୍ରାଇସରେ କିଛି ମତଲବ ନାଇଁ ନ। ହଁ। କିନ୍ତୁ ଆପଣ ଗୋଟେ କମ୍ ରେଟରେ ଶାଢ଼ୀଟେ ନଉଛନ୍, ହଁ, ଆଉ ସେ ଖରାପ ବାହାରବା, ହଁ, ତ ଭ୍ୟାଲୁ କାଣା ରହେଲା? ଘିନବାର, ଶସ୍ତାରେ। ପଇସା ଲଗାବାର। ହଁ। ଆଚ୍ଛା। ତ ସେଥିର୍ ଲାଗି ଆପଣ ତାମାନେ ଶାଢ଼ୀ ଯେନ୍ଟା ନେବେ ଭଲ୍ ହିସାବରେ ଦେଖି ମାନେ ଆପଣ ଲୋ କ୍ୱାଲିଟି ପ୍ରେଫର ନାଇଁ କରନ୍? ହଁ, ଆମେ କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ନାଇଁ କରୁ। ଠିକ୍, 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 ଠିକ୍। ନାନୀ, ଆଞ୍ଚଲ ଟିକେ ସାମ୍ନା ବାଟୁ ଦେଖେଇଦେବେ ତ। ବହୁତ ସୁନ୍ଦର ଭାବେ କାମ ଦିଆ ହେଇଛେ। ଆଦେ ଦେଖୁନ୍, ଆଞ୍ଚଲଟା ଆପଣମାନେ ଦେଖିପାରିଲେ, ଆପଣଙ୍କୁ ବଡି ସାଇଡ୍ ଦେଖେଇ ଦଉଛେ। ଆଚ୍ଛା, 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 ଏ ଦେଖୁନ୍, କ୍ୱାଲିଟି ଦେଖୁନ୍, ଇ ସବୁ ହଉଛେ ସମ୍ବଲପୁରୀର କ୍ୱାଲିଟି, ଦେଖିପାରୁଛନ୍। ଏ ଦେଖୁନ୍, ପୁରା ପେନସିଲ ଗାର ଘିଚଲା ଲେଖେଁ ଡିଜାଇନ ରହୁଛେ। ଆଉ ବୁନେଇ ବି ଦେଖୁନ୍, ଜାଲି ଜାଲି ବିଲକୁଲ ବି ନାଇଁ। ବଢ଼ିଆ, ମସ୍ତ କଲେକ୍ସନ ଦେଖାଲେ। ଦେଖୁନ୍, ନାନୀ ଘରେ ପାଟ କଲେକ୍ସନ ବି ରଖଲେନ, ଆପଣମାନେ ଚାହେବେ ତ ପାଟ ବି ନାନୀଙ୍କନୁ ନେଇ ପାରବେ। ଦେଖୁନ୍, ଦେଖିପାରୁଛନ୍। ଆଉ କାମ ଦେଖୁନ୍, ପାଟ ଶାଢ଼ୀର କାମ। ସମ୍ବଲପୁରୀ କ୍ୱାଲିଟି ତ ବଢ଼ିଆ ରଖୁଛନ୍, ଇ ପାଟର କ୍ୱାଲିଟି କେନ୍ତା ରହୁଛେ ଆଜ୍ଞା? କ୍ୱାଲିଟି ଦେଖିଲେ ଜାନି ପାରବେ, ଆଉ ବାକି ଯେନ୍ ମାନେ ନେବେ ସେମାନେ ହିଁ ଫିଡବ୍ୟାକ୍ ଦେବେ ବୋଲେ ବେଟର ହେବା। ହଁ, ହଁ, ହଁ। ଆମେ ତ ନିଜର ନିଜର ତାରିଫ ନିଜେ କଲେ ଶୋଭା ନାଇଁ ଦିଏ। ହୁଏ ନା। ହଁ, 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 ହଁ। ଦେଖୁନ୍, ନାନୀ ଘରେ ପାଟ କଲେକ୍ସନ ବି ରଖଲେନ, ଆଗକେ ବହୁତ କିଛି ପ୍ରୋଗ୍ରାମ ଅଛେ। ସବୁ ଯେନ୍ଟା ହେ, ଏଇଟା ହିଁ ସବୁଠାରୁ ବଡ ତାମାନେ ପ୍ରୁଫ ହେ। ପ୍ରୁଫ ହେ। କି ତାମାନେ କ୍ୱାଲିଟି କାଣା ହେଇଛି। ହଁ, ହଁ, ହଁ। ଆଜ୍ଞା, ଏଇଟା ଲୋକ ମାନେ ତାମାନେ ବ୍ଲାଇଣ୍ଡଲି ଆମକୁ ବିଲିଭ କରୁଛନ୍ ଆଉ ପାର୍ସଲ ମଗଉଛନ୍। ବିନା ଦେଖିକରି। ବିନା ଦେଖିକରି। ବେଲେ ଆଜ୍ଞା, ଏଇଟା କେନୁ ଅର୍ଡର କରିଛନ୍? ଏଇଟା ଆସିଛେ ଆଜ୍ଞା ଗୋଟେ ଭବାନୀପାଟଣାରୁ ଆଇଛେ। ଭବାନୀପାଟଣା, ଆପଣଙ୍କୁ ଦେଖି ନାଇଁ, ଜାନି ନାଇଁ, ଚିହ୍ନି ନାଇଁ। ଆଉ ଗୋଟେ ଯାଇଛେ ସୁନ୍ଦରଗଡ଼। ଆଉ ଗୋଟେ ଯିବା କେନ୍ଦୁଝର ଯିବା ଆଜ୍ଞା। ଆଚ୍ଛା। ତିନିଟା ପାର୍ସଲ ଅଛେ। ଆଉ ତିନିଟା ଆଜ୍ଞା ଦେଖୁନ୍, ଡବଲ ଡବଲ ପ୍ୟାକ୍ ଅଛେ ଶାଢ଼ୀ, ସିଙ୍ଗଲ ପ୍ୟାକ୍ ନାଇଁ। ଆଚ୍ଛା, ସବୁ ଆଚ୍ଛା। Double double. ଦେଖିପାରୁଛନ୍। ଦେଖୁନ୍, ଆଜ୍ଞାଙ୍କରନୁ ତ ଆମେ ଫାର୍ଷ୍ଟ ଚିହ୍ନା ପରିଚୟ ହେଇଥିଲୁ, ଆଉ ଫାର୍ଷ୍ଟ ଆମର ଭିଡିଓଟା 1 ଲାଖ ଭ୍ୟୁ କ୍ରସ୍ କରିଥିଲା। କ୍ରସ୍ କରିଥିଲା। ତ ମୁଇଁ ଆଉ ସବୁ ଭିଉଅର ମାନଙ୍କୁ ଏଇଟା ରିକ୍ୱେଷ୍ଟ କରମି କି ଇ ଚ୍ୟାନେଲକେ ଆଉ ବି ସପୋର୍ଟ କରୁନ୍, ଆଉ ଯେନ୍ ମାନେ ନୂଆ କରି ଦେଖୁଛନ୍ ସେମାନେ ସବସ୍କ୍ରାଇବ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍, ଆଉ ଢେର ସାରା ପ୍ୟାର ଦଉନ୍। ବେଶ, ବେଶ। ତ ଆଜ୍ଞା, ମୋର ପୁରା ଆଶା ବିଶ୍ୱାସ ହେ ଆପଣଙ୍କ ସହିତ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ମତେ ଏଥର ବିଦା ଦୁନ୍, ମୁଇଁ ବାହାରୁଛେ। ଜୁହାର।